ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܬܡܡܬܐ ܕܣܕܪܐ ܫܬܝܬܝܐ. ܩܡ ܫܩܠܚ ܠܗ ܡܛܐ ܠܢܝ ܕܪܫܐ ܚܡܝܫܝܐ، ܦܪܥܐ ܕ28. ܕܪܫܐ ܚܡܝܫܝܐ، ܦܪܥܐ ܕ28. ܐܝ ܩܪܝܐ ܒܩܪܚ ܠܗ، ܠܐ ܝܠܗ ܩܪܝܢܐ ܠܘܩܬܐ ܝܠܗ، ܒܣ ܩܪܝܐ ܒܩܪܚ ܠܗ. ܐܝܢܝ ܝܠܗ ܦܪܥܐ ܕ28، ܐܝܐ ܠܘܩܬܐ ܝܠܗ ܡܢ ܠܒܐ ܒܝܠܦܚ ܠܗ، ܒܣ ܩܪܚ ܠܗ ܘܟܬܒܚ ܠܗ، ܟܠܗ ܒܩܪܚ ܠܗ ܘܟܬܒܚ ܠܗ، ܡܢ ܠܒܐ ܚܨܢܝ ܕܐܟܝ ܕܐܡܪܢܝܟܘܢ. ܥܠ ܚܝܘܗ ܕܒܪܢܫܐ. ܡܣܟܢ ܘܨܪܝܚ ܓܢܣܢ ܫܝܛܐ ܡܢ ܟܠ ܛܒܢ. ܣܡܘܟ ܫܝܛܘܬܗ ܒܢܬܪܐ ܙܥܘܪܐ ܡܢ ܡܘܗܒܬܟ. ܡܚܝܠܘ، ܐܝܐ ܗܐ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ. ܡܚܝܠܘ ܣܓܝ ܕܢܚܢ ܢܫܠܗ، ܟܠܗ ܚܝܠܐ، ܕܢܚܢ ܢܫܠܗ ܡܙܘܢ ܙܒܢܐ. ܘܠܐ ܡܨܐ ܦܠܚ ܐܪܥܐ ܒܚܝܠܗ ܒܠܥܕ ܩܝܠܟ. ܒܩܢܛܐ ܙܪܥ ܘܘ ܣܘܪܕܐ، ܘܘ ܣܘܪܕܐ ܡܚܢܫ ܦܐܪ̈ܐ. ܘܠܐ ܬܚܝܠ ܠܒܗ ܕܚܕܐ ܒܥܡܠܗ ܘܘ ܚܘܢܫܗ. ܫܕܐ ܠܚܡܗ ܒܐܦܝ، ܠܐ ܐܡܪܚ ܒܐܦܝ، ܒܐܦܝ ܐܪܥܐ ܕܢܬܦܢܐ ܠܗ، ܟܠܗ ܚܝܠܐ، ܕܢܬܦܢܐ ܠܗ. ܘܩܢܝ ܛܘܡܥܐ ܩܕܠܡܐ ܢܥܒܕ ܘܢܘܦܘܢ ܚܝܘ. ܐܢ ܚܡܫܡܫܚ ܡܪܥܝܢܗ ܠܩܒܠ ܙܪܥܘ. ܘܐܢ ܓܘ ܡܛܪܐ ܝܒܫ ܚܘܫܒܘ ܥܡ ܢܨܒܬܗ. ܐܢ ܗܘܕ ܥܠܒܬ ܚܡܝܡܘܬܐ ܩܛܠܗ ܨܗܝܐ. ܘܐܢ ܗܘ، ܠܐ ܐܡܪܚ ܘܐܢ ܗܘ. ܘܐܢ ܗܘܕ ܣܚܝܬ ܩܪܝܪܘܬܐ ܛܠܩ ܡܢ ܐܪܝܐ. ܩܢܛܐ ܪܒܐ ܡܠܐ ܦܘܠܚܢܗ ܟܡܐ ܐܢ ܦܠܚ. ܘܠܝܬ ܬܘܟܠܢܐ ܥܠ ܡܙܘܢܗ ܟܡܐ ܐܢ ܣܓܝ. ܚܫܐ ܘܟܐܒܐ ܠܘܝܢ ܠܕܥܫܗ ܩܝܛܐ ܘܣܬܘܐ. ܘܚܘܢ ܚܝܢܝܢ ܐܡܝܢܝܢ ܠܗ، ܟܠܗ ܚܝܠܐ، ܐܡܝܢܝܢ ܠܗ، ܐܝ ܐܚܪܬܐ ܠܐ ܒܚܘܕܐ ܝܠܗ، ܠܐ ܘܠܕܝ ܠܗ. ܕܝܐ، ܐܟܐ ܐܝܬܠܢ ܡܠܦܢܐ ܡܪܝ ܢܪܣܝ، ܐܝܟܐ ܒܟܬܒܚ ܠܗ ܡܠܦܢܐ ܡܪܝ ܢܪܣܝ؟ ܠܐ ܓܘܬܐ، ܣܒܒ ܐܝ ܓܘܬܐ ܒܚܦܨܚܢܝ، ܐܝ ܓܘܬܐ ܒܝܠܦܚܢܝ ܡܠܒܝܢܝ، ܐܟܐ ܒܟܬܒܚ ܠܗ ܡܠܦܢܐ ܡܪܝ ܢܪܣܝ. ܡܠܦܢܐ، ܡܢܝ ܠܡܠܦܢܐ ܕܝܐ؟ ܡܪܝ ܢܪܣܝ. ܡܪܝ ܢܪܣܝ. ܢܪܣܝ. ܐܝܐ ܡܠܦܢܐ ܕܝܐ ܡܢܝ ܝܠܗ؟ ܡܠܦܢܐ ܡܪܝ ܢܪܣܝ. ܚܘܪܘ ܚܕܐ ܓܗܐ ܚܪܬܐ ܒܩܪܝܢ ܠܘܟܘܢ ܐܝ ܕܝܠܦܚ ܠܗ ܡܢ ܠܒܐ. ܚܕܐ ܓܗܐ ܚܪܬܐ ܒܩܪܝܢ ܠܘܟܘܢ ܐܝ ܕܝܠܦܚ ܠܗ ܡܢ ܠܒܐ. ܥܠ ܚܝܘܗ ܕܒܪܢܫܐ. ܡܣܟܢ ܘܨܪܝܚ ܓܢܣܢ ܫܝܛܐ ܡܢ ܟܠ ܛܒܢ. ܪܝܣ ܒܪܝܣ ܩܪܚ ܢܝ ܣܒܒ ܝܠܦܚ ܠܗ ܡܢ ܠܒܐ. ܣܡܘܟ ܫܝܛܘܬܗ ܒܢܬܪܐ ܙܥܘܪܐ ܡܢ ܡܘܗܒܬܟ. ܡܚܝܠܘ ܣܓܝ ܕܢܚܢ ܢܫܠܗ ܡܙܘܢ ܙܒܢܐ. ܘܠܐ ܡܨܐ ܦܠܚ ܐܪܥܐ ܒܚܝܠܗ ܒܠܥܕ ܚܝܠܟ. ܒܩܢܛܐ ܙܪܥ ܘܘ ܣܘܪܕܐ ܡܚܢܫ ܦܐܪ̈ܐ. ܘܠܐ ܬܚܝܠ ܠܒܗ ܕܚܕܐ ܒܥܡܠܗ ܘܘ ܚܘܢܫܗ. ܡܠܦܢܐ ܡܪܝ ܢܪܣܝ، ܝܥܢܝ ܗܠ ܐܟܐ ܒܝܠܦܚ ܡܢ ܠܒܐ. ܡܠܦܢܐ ܡܪܝ ܢܪܣܝ. ܕܐܙܠܚ ܓܘܬܐ ܐܚܪܬܐ. ܫܕܐ ܠܚܡܗ ܒܐܦܝ ܐܪܥܐ ܕܢܬܦܢܐ ܠܗ. ܘܩܢܝ ܛܘܡܥܐ ܩܕܠܡܐ ܢܥܒܕ ܢܘܦܘܢ ܚܝܘ. ܐܢ ܚܡܫܡܫܚ ܡܪܥܝܢܗ ܠܩܒܠ ܙܪܥܘ. ܘܐܢ ܓܘ ܡܛܪܐ ܝܒܫ ܚܘܫܒܘ ܥܡ ܢܨܒܬܗ. ܐܢ ܗܘܕ ܥܠܒܬ ܚܡܝܡܘܬܐ ܩܛܠܗ ܨܗܝܐ. ܘܐܢ ܗܘܕ ܣܚܝܬ ܩܪܝܪܘܬܐ ܛܠܩ ܡܢ ܐܪܝܐ. ܩܢܛܐ ܪܒܐ ܡܠܐ ܦܘܠܚܢܗ ܟܡܐ ܐܢ ܦܠܚ. ܘܠܝܬ ܬܘܟܠܢܐ ܥܠ ܡܙܘܢܗ ܟܡܐ ܐܢ ܣܓܝ. ܚܫܐ ܘܟܐܒܐ ܠܘܝܢ ܠܕܥܫܗ ܩܝܛܐ ܘܣܬܘܐ. ܘܚܘܢ ܚܝܢܝܢ ܐܡܝܢܝܢ ܠܗ ܠܐ ܘܠܕܝ ܠܗ. ܐܝܐ ܩܪܝܐ ܘܟܬܒܐ ܟܠܗ ܒܩܪܚ ܠܗ ܘܟܬܒܚ ܠܗ. ܒܣ ܝܠܦܐ ܡܢ ܠܒܐ، ܒܣ ܐܝܐ ܐܟܐ ܓܘܬܐ ܕܐܡܪܝ ܛܠܝܟܘܢ، ܕܐܡܪܝܬܘܢ ܡܠܦܢܐ ܡܪܝ ܢܪܣܝ. ܕܐܙܠܢ ܕܪܫܐ ܚܕܬܐ. ܝܠܗ ܚܡܘܪܒܝ. ܕܪܫܐ ܚܕܬܐ ܝܠܗ ܚܡܘܪܒܝ. ܐܘ ܦܪܬ ܟܡܐ ܝܠܗ ܚܡܘܪܒܝ؟ ܚܡܘܪܒܝ ܗܘܠܗ ܦܪܬ 32. ܦܪܬ ܟܡܐ ܝܠܗ ܚܡܘܪܒܝ؟ ܦܪܬ 32. ܚܡܘܪܒܝ. ܚܡܘܪܒܝ. ܚܡܘܪܒܝ، ܦܪܬ 32. ܚܡܘܪܒܝ. ܕܝܬ ܩܪܚ ܠܕܪܫܐ ܫܬܝܬܝܐ. ܚܡܘܪܒܝ. ܚܡܘܪܒܝ ܡܠܟܐ ܪܒܐ ܗܘܐ. ܪܒܐ ܗܘܐ. ܟܠܗ ܚܕ ܝܠܗ، ܟܠܗ ܚܕ ܚܒܪܐ ܝܠܗ، ܒܣ ܗܝ ܝܠܗ ܒܛܠܬܐ ܠܗ ܟܬܒܐ. ܕܟܝܐ ܒܕܪܐ ܕܬܫܥܣܪ. ܕܬܫܥܣܪ. ܚܘܪ ܕܬܫܥܣܪ ܕܐܟܝ ܝܠܗ ܟܬܝܒܐ ܠܗ؟ ܩܕ ܐܡܪܢ ܕܐܟܝ ܝܠܗ ܟܬܝܒܐ ܠܗ، ܐܝܬܠܢ ܚܕ ܥܐ ܙܘܕܢܬܐ ܝܠܗ ܡܗܕܟ. ܗܕܟܐ ܝܠܗ ܟܬܝܒܐ، ܕܬܫܥܣܪ. ܐܝܐ ܥܐ، ܐܝܐ ܥܐ، المهم ܐܝܐ ܥܐ، ܐܝܐ ܥܐ ܚܠܛܐ ܝܠܗ. ܐܝܐ ܓܘ طبعة ܝܠܗ ܐܬܝܬܐ. ܕܬܫܥܣܪ، ܕܬܫܥܣܪ. ܩܕܡ ܡܘܠܕܐ ܕܡܫܝܚܐ. ܘ600، ܠܐ ܐܡܪܚ 600. ܘ600 ܦܪܝܫܐܝܬ ܒܟܠܗܘܢ ܢܡܘܣ̈ܐ ܕܚܢܫ ܐܢܘܢ. ܘܦܩܕ ܘܕܓܠܒ، ܘܕܓܠܒ. ܩܠܘ ܠܬܐ ܠܘܘ، ܘܕܓܠܒ، ܐܝ ܘܘ ܕܟܢܫܐ ܝܠܗ. ܥܠ ܩܝܡܬܐ. ܘܬܣܝܡ، ܘܬܣܝܡ. ܩܠܘ ܠܬܐ ܠܘܘ، ܐܝ ܘܘ ܐܚܪܝܬܐ ܓܝܠ ܩܪܝܐ. ܘܬܣܝܡ. ܒܗܝܟܠܗ ܐܝܟܢܬ ܕܟܠ ܕܐܥܠ ܢܕܥ ܙܕܩ̈ܐ ܕܝܠܗ ܐܘܠܝܬܐ ܕܥܠܘ، ܐܘܠܝܬܐ ܕܥܠܘ. ܐܫܟܚ، ܐܝ ܘܘ ܕܟܢܫܐ ܝܠܗ، ܐܫܟܚ ܩܕܡܝܬܐ ܦܣܘܩܐ ܡܘܕܪܐ. ܡܢ ܗܠܝܢ ܢܡܘܣ̈ܐ ܒܣܚܝܦܬܐ ܕܒܒܠ. ܠܦܝ ܡܣܥܬ ܕܪܐ ܕܬܫܥܣܪ. ܗܘܠܗ ܚܕ ܕܬܫܥܣܪ ܕܘܣ ܝܠܗ ܟܬܝܒܐ ܠܗ. ܘܫܘܪܝ ܕܪܐ ܕܥܒܪ ܐܘܟܬ ܕ20. ܐܫܬܚܬ ܩܝܡܬܐ ܡܫܡܠܝܬܐ ܚܪܘܬܐ ܕܡܕܝܢܬ ܫܘܫܢ ܒܬܪܐ ܕܗܘܙܝܐ. ܘܗܕܐ ܩܝܡܬܐ ܡܢ ܟܐܦܐ ܐܝܬܗ ܛܪܢܐ ܘܟܡܐ. ܐܣܛܘܢܝܬ ܐܣܟܝܡܐ. ܩܪܝܚܬ ܟܬܝܒܬܐ ܘܨܘܪܬܐ. ܘܪܘܡܐ ܨܘܪܬܐ ܕܡܛܦܣܐ ܐܠܗܐ ܕܫܡܫܐ ܕܝܬܒ ܥܠ ܟܘܪܣܝܐ. ܘܓܒܪܐ ܕܩܐܡ ܩܕܡܗ ܕܚܠܬܐ ܕܗܘܝܘ ܚܡܘܪܒܝ. ܘܡܩܒܠ ܠܩܠܐ، ܘܡܩܒܠ ܡܢܗ ܢܡܘܣܐ. ܘܠܬܚܬ ܡܢ ܨܘܪܬܐ ܟܠܗ، ܐܝܬܠܢ ܘܘ ܐܟܐ، ܗܘܠܗ ܩܪܝܐ ܒܣ ܠܐ ܝܠܗ ܟܬܒܐ. ܟܠܗ ܩܝܡܬܐ ܪܫܝܡܐ ܒܟܬܝܒܬܐ ܣܟܢܝܬܐ 3600 ܣܪܛܝܢ. ܘܫܪܐ، ܠܐ ܐܡܪܚ ܘܫܪܐ، ܘܫܪܐ. ܐܝ ܘܘ ܕܟܢܫܐ ܝܠܗ. ܡܠܦܢ̈ܐ ܪܡܙܝܗܘܢ. ܘܥܒܪ، ܗܘܠ ܩܠܘ ܠܬܐ ܠܘܘ، ܘܥܒܪ. ܐܝ ܘܘ ܕܟܢܫܐ ܝܠܗ ܐܝ ܐܚܪܝܬܐ. ܠܐ ܩܪܝܐ. ܐܢܘܢ ܠܠܫܢ̈ܐ ܡܫܚܠܦ̈ܐ. ܘܕܦܪܣ، ܗܘܠ ܩܠܘ ܠܒܝܕܥܝܐ ܠܘܘ ܕܝ ܐܠܦ. ܘܕܦܪܣ، ܘܐܝ ܘܘ ܐܚܪܝܬܐ ܫܝܠܗ ܩܪܝܐ ܕܟܢܫܐ ܝܠܗ. ܘܕܦܪܣ ܒܟܠܗ ܥܡܪܬܐ. ܘܗܕܐ ܩܝܡܬܐ ܐܝܬܗ ܗܫܐ ܒܚܘ ܒܝܬ ܥܬܝܩܬܐ ܕܦܪܝܣ، ܡܕܝܢܬ ܡܠܟܘܬܐ ܕܦܪܢܣܝ̈ܐ. ܢܡܘܣܐ ܕܚܡܘܪܒܝ ܡܚܘܢ ܥܠ ܙܕܩ̈ܐ ܡܕܝܢܝ̈ܐ ܘܥܠ ܬܫܡܫܝܬܐ ܕܕܝܢ̈ܐ ܘܡܘܓܪܢܐ ܕܚܩܠܬܐ ܘܪܥܝܘܬ ܚܝܘܬܐ ܘܥܠ ܙܕܩ̈ܐ ܩܢܘܡܝ̈ܐ ܕܐܢܫܐ، ܐܟܐ ܕܐܢܫܐ ܝܠܗ، ܐܠܦ ܠܐ ܩܪܝܬ، ܐܡܪܚ ܕܐܢܫܐ. ܘܕܚܝܘܬܐ، ܚܠܛܐ ܝܠܗ، ܘܕܚܝܘܬܐ. ܗܕܟܐ ܝܠܗ، ܘܕܚܝܘܬܐ، ܘܕܚܝܘܬܐ. ܐܟܐ ܐܝ ܕܠܬ ܠܐ ܝܠܗ ܡܬܠܐ، ܘܕܚܝܘܬܐ ܡܬܚ ܠܗ. ܘܕܚܝܘܬܐ. ܘܕܚܝܘܬܐ. ܐܝ ܕܠܬ ܡܬܚ ܠܗ، ܘܕܚܝܘܬܐ ܝܠܗ. ܠܐ ܝܠܗ ܘܚܝܘܬܐ، ܘܚܝܘܬܐ، ܘܕܚܝܘܬܐ. ܐܚܡܐ ܕܡܘܕܩܝܢ ܥܠ ܙܕܩ̈ܐ ܘܠܝܬܐ ܕܚܒܪܐ ܘܕܥܬܐ، ܘܕܥܬܐ ܐܘܐ ܢܘܢ ܗܘܠܗ ܒܛܠܬܐ ܒܟܬܒܐ ܠܐ ܩܪܝܐ، ܘܕܘܢܝܐ ܕܠܘܬ ܚܕܕܐ، ܘܦܘܠܚܐ ܕܝܪܬܘܬܐ، ܘܝܟܢܝܘܬܐ، ܩܠܘ ܚܫܐ ܠܘܘ، ܘܝܟܢܝܘܬܐ ܕܥܒܕ̈ܐ ܘܐܡܗ̈ܬܐ، ܠܐ ܐܡܪܚ ܘܐܡܗ̈ܬܐ، ܘܐܡܗ̈ܬܐ ܘܣܛܪ. ܘܡܛܠ ܫܬܐ ܕܣܘܬܐ، ܠܐ ܐܡܪܚ ܕܣܘܬܐ، ܕܣܘܬܐ، ܘܪܕܚ ܠܗ ܗܘܪ، ܠܐ ܐܡܪܚ ܘܪܕܚ ܠܗ، ܘܪܕܚ ܠܗ، ܩܠܘ ܚܫܐ ܠܘܘ. ܘܚܪܐ، ܠܐ ܐܡܪܚ ܐܚܪܐ، ܘܚܪܐ، ܩܠܘ ܚܫܐ ܠܘܘ، ܘܚܪܐ ܕܝܠܗܘܢ. ܕܗܘܪܢ ܕܝܐ ܡܢܗܪܚ ܠܗ. ܚܡܘܪܒܝ، ܐܘܐ ܚܕ ܡܠܟܐ ܫܡܗ ܕܝܗ ܚܡܘܪܒܝ ܝܠܗ، ܘܚܕ ܩܪܝ ܠܗ ܓܘ ܣܕܪܐ ܪܒܝܥܝܐ، ܒܝܬ ܕܪܫܐ ܩܕܡܝܐ، ܡܢ ܣܥܪ ܠܗܢܐ ܒܝܬ ܕܪܫܐ ܡܠܟܐ ܪܒܐ ܚܡܘܪܒܝ، ܐܘܐ ܝܠܗ ܐܘ ܡܠܟܐ ܪܒܐ ܚܡܘܪܒܝ، ܒܥܪܒܝ ܐܡܪܝ ܠܗ حمورابي، ܐܘ ܕܝܢ ܦܠܛ ܠܗ ܩܪܝܢܐ، ܐܘܐ ܝܠܗ ܫܡܗ ܕܝܗ ܚܡܘܪܒܝ، ܚܡܘܪܒܝ. ܚܡܘܪܒܝ، ܚܡܘܪܒܝ ܡܠܟܐ ܪܒܐ ܗܘܐ، ܕܟܝܐ ܒܕܪܐ ܕ19. ܚܡܘܪܒܝ ܝܗܘܐ ܚܕ ܡܠܟܐ ܓܘܪܐ، ܕܚܝܐ ܗܘܐ ܓܘ ܕܪܐ ܕ19، ܕ19 ܝܥܢܝ ܕ19. ܩܕܡ ܡܘܠܕܐ ܕܡܫܝܚܐ، ܩܕܡ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܘ600 ܦܪܝܫܐܝܬ ܒܟܠܗܘܢ ܢܡܘܣ̈ܐ. ܦܝܫܠܗ ܡܪܝ 600 ܦܪܝܫܐܝܬ خاص، ܒܟܠܝܗܝ ܢܡܘܣ̈ܐ، ܒܟܠܝܗܝ شريعة. ܕܚܢܫ ܐܢܘܢ ܩܡ ܓܡܥ ܠܗ، ܕܚܢܫ ܐܢܘܢ ܩܡ ܓܡܥ ܠܗ. ܘܦܩܕ ܐܕܓܠܒ ܥܠ ܩܝܡܬܐ، ܦܩܕ ܠܗ ܦܝܫܝ ܪܫܝܡܐ، ܝܥܢܝ ܐܝ ܢܩܫܐ، ܡܢܩܫܐ ܝܬܝܐ، ܢܩܫܐ ܕܐܟܝ ܡܚܐ ܢܩܫܐ ܐܕܓܠܒ، ܝܥܢܝ ܡܢܩܫܐ. ܥܠ ܩܝܡܬܐ، ܥܠ مسلة. ܩܝܡܬܐ ܝܠܗ مسلة، ܐܝܬܠܢ ܚܕ مسلة ܚܡܘܪܒܝ، ܐܝܬ ܠܗ مسلة ܚܡܘܪܒܝ، ܐܝܬܠܢ ܐܟܐ ܫܟܠܐ ܕܝܗ ܐܣܛܘܢܝܐ ܝܠܗ. ܐܝܐ مسلة، ܫܟܠܐ ܕܝܗ ܕܐܟܝ ܝܠܗ ܐܣܛܘܢܝܐ، ܠܐ ܝܠܗ ܫܪܛ ܐܠܐ ܬܙܐ ܐܢܐ ܪܫܡܐ ܗܘ ܐܣܛܘܢܝܐ ܗܘ، ܐܣܛܘܢܝܐ ܝܠܗ. ܐܘܐ ܩܪܝ ܠܗ ܩܝܡܬܐ. ܥܠ ܩܝܡܬܐ ܘܣܝܡ ܒܗܝܟܠܗ، ܗܘܠ ܡܬܐ ܓܘ ܗܝܟܠܗ، ܐܝܟܢܐ ܕܟܠ ܕܐܥܠ ܕܐܟܝ ܟܠ ܕܥܒܪ ܢܕܥ ܙܕܩ̈ܐ، ܝܥܢܝ ܡܝܕܥ حقوق ܕܝܗ، ܙܕܩ̈ܐ ܕܝܠܗ، ܝܥܢܝ ܡܝܕܥ حقوق ܕܝܗ، ܘܠܝܬܐ ܕܥܠܗ واجبات ܕܝܗ، ܥܠܗ واجبات ܕܝܗ، ܐܟܝ ܡܕܥ ܠܗ ܓܕܘܐ. ܐܫܟܚ ܩܕܡܝܐ ܕܦܣܘܩܐ ܡܘܕܪܐ. ܡܘܫܟܚ ܠܗܘܢ، ܗܘܨܠ ܠܗܘܢ ܩܕܡܝܐ ܦܣܘܩܐ فصل، ܡܚܕܢ ܠܗ فصل، فصل، فصل ܕܝܩܪܚ، ܐܢ ܐܡܪܚ ܠܗ فصل ܬܬܚܐ ܝܩܪܚ فصل ܬܬܚܐ، ܐܚܢܝ ܐܡܪܚ ܠܗ ܦܣܘܩܐ. ܡܘܕܪܐ ܝܥܢܝ ܡܒܘܪܒܙܐ، ܡܘܕܪܐ ܝܥܢܝ ܡܒܘܪܒܙܐ. ܡܢ ܗܠ ܢܡܘܣܐ، ܡܢ ܕܐܢܐ شريعة، ܒܣܚܝܦܬܐ ܕܒܒܠ ܠܦܝ ܡܣܥܕ ܕܪܐ ܕ19. ܝܥܢܝ ܒܣܚܝܦܬܐ ܕܒܒܠ، ܝܥܢܝ خرائب أو آثار. ܒܥܪܒܝܐ ܐܡܪܝ ܠܗ خرائب، خرائب آثار ܡܡܕܝ ܕܒܒܠ. ܠܦܝ ܡܣܥܕ ܕܪܐ ܕ19، ܠܦܝ ܡܣܥܕ ܕܪܐ ܕ19، ܕܪܐ ܕܐܝܟܐ؟ ܕ19. ܘܫܘܪܝ ܕܪܐ ܕܥܒܪ، ܫܘܪܝ ܕܪܐ ܕܥܒܪ، ܐܘ ܟܕ 20. ܝܥܢܝ ܡܪܐ ܕ19 ܚܘܪ ܡܪܐ ܕܪܐ ܕ20. ܓܪܓ ܕܥܒܪ، ܐܘܐ ܗܘ 20 ܘܕܥܒܪ ܗܘ 19، ܕܥܒܪ. ܐܘ ܟܕ 20 ܐܫܬܚܬ ܩܝܡܬܐ ܡܫܡܠܝܬܐ ܒܚܪܘܬܐ ܕܡܕܝܢܬܐ ܕܫܘܫܢ ܒܐܬܪܐ ܕܗܘܙܝܐ. ܐܫܬܚܬ ܝܥܢܝ ܡܘܨܠ ܠܗܘܢ ܩܝܡܬܐ ܚܕ مسلة ܡܫܡܠܝܬܐ ܡܪ 600 ܒܚܪܘܬܐ ܕܡܕܝܢܬܐ ܕܫܘܫܢ، ܒܚܪܘܬܐ ܕܡܕܝܢܬܐ ܕܫܘܫܢ، ܐܝܟܐ ܡܕܝܢܬܐ ܕܫܘܫܢ؟ ܐܬܪܐ ܕܗܘܙܝܐ. ܗܘܙܝܐ ܐܝܟܐ ܝܠܗ؟ ܛܐ ܐܝܪܢ، ما بين ܕܐܝܪܢ ܘܥܝܪܩ ܝܠܗ ܐܬܪܐ ܕܗܘܙܝܐ. ܘܗܕܐ ܩܝܡܬܐ ܡܢ ܟܐܦܐ ܐܝܬ ܛܪܢܐ ܐܘܟܡܐ. ܐܝ مسلة ܕܚܡܘܪܒܝ ܝܠܗ ܡܢ ܟܐܦܐ ܛܪܢܐ ܐܘܟܡܐ. ܐܚܢܝ ܩܪܚ ܠܫܡܐ ܕܝܗ ܚܕ ܟܐܦܐ، ܗܕܟܐ ܟܘܐ ܝܠܗ ܘܟܘܡܐ ܝܠܗ، ܝܩܪܝ ܠܗ ܛܪܢܐ، ܝܥܢܝ منقوش. ܝܡܪܝ ܟܐܦܐ ܡܢܩܘܫ. ܐܝܓܗ ܠܝܬ ܗܘܐ ܠܗ ܫܘܚܬ ܟܒܪܝܬ ܘܐܢܐ ܡܢܕܝܢ̈ܐ ܘܠܝܬ ܗܘܐ ܠܗ ܡܚܕܝܐ ܡܟܝܢܐ ܡܦܠܚܝ ܗܘܘ. ܡܝ ܥܒܕܝ ܗܘܘ ܠܗ، ܡܬܝ ܗܘܘ ܓܠܐ ܒܪܝܙܐ ܘܐܢܐ ܬܪܝ ܟܐܦ̈ܐ ܡܚܝ ܗܘܘ ܠܗ ܠܚܕܕܐ ܦܠܚܝ ܗܘܘ ܢܘܪܐ ܐܠܗ ܒܝܗܒܝ ܗܘܘ ܠܗ ܠܗܘ ܓܠܐ ܒܪܝܙܐ ܡܠܚܝ ܗܘܘ ܢܘܪܐ، ܠܝܬ ܗܘܐ ܠܗ ܢܘܪܐ. ܐܝܐ ܝܠܗ ܕܟܐܦܐ ܐܟܐ ܐܝܬ ܛܪܢܐ ܐܘܟܡܐ. ܐܣܛܘܢܝܐ ܕܐܣܟܡܐ، ܚܘܪ ܫܟܠܐ ܕܝܗ ܐܣܛܘܢܝܐ ܝܠܗ. ܐܣܛܘܢܝܐ. ܡܚܕܢ ܬܢܟܝ ܕܝܗ ܕܝܠܗ ܐܣܛܘܢܝܐ، ܐܣܛܘܢܝܐ ܕܐܣܟܡܐ. ܩܪܝܚܐ ܕܟܬܝܒܬܐ ܘܨܘܪܬܐ. ܗܘܠܗ ܩܪܝܚ ܟܬܝܒܐ ܐܠܗ ܕܝܗ ܟܬܒܬܐ ܘܫܟܠܐ. ܟܬܝܒܐ ܐܠܗ ܕܝܗ، ܡܢܩܫܐ ܐܠܗ ܕܝܗ ܟܬܒܬܐ ܘܨܘܪܬܐ. ܘܪܘܡܐ ܨܘܪܬܐ ܕܡܛܦܣܐ ܐܠܗܐ ܕܫܡܫܐ، ܥܠܘܗ ܚܕ ܫܟܠܐ ܐܝܩܪܝ ܗܘܐ ܠܫܡܐ ܐܠܗܐ ܕܫܡܫܐ، ܕܝܣܓܕܝ ܗܘܘ ܐܠܗ ܕܝ ܐܠܗܐ ܕܫܡܫܐ. ܕܝܬܐ ܥܠ ܟܘܪܣܝܐ ܕܝܗܘܐ ܝܬܝܒܐ ܥܠ ܟܘܪܣܝܐ. ܘܓܒܪܐ ܕܩܐܡ ܩܕܡܗ ܒܕܚܠܬܐ، ܓܒܪܐ ܟܠܐ ܗܘܐ ܩܡ ܕܝ ܒܙܕܘܥܬܐ، ܕܗܘܝ ܚܡܘܪܒܝ ܕܝܗܘܐ ܚܡܘܪܒܝ. ܘܡܩܒܠ ܡܢܗ ܢܡܘܣܐ، ܡܩܘܒܠ ܠܗܘܢ ܡܢܗ شريعة، ܘܐܠܬܚܬ ܡܢ ܨܘܪܬܐ، ܐܠܬܚܬ ܡܢ ܫܟܠܐ، ܟܠܗ ܩܝܡܬܐ، ܟܠܗ ܐܝܐ مسلة، ܪܫܝܡܐ ܗܘܐ ܪܫܡܬܐ ܟܬܝܒܬܐ ܒܟܬܝܒ̈ܬܐ ܣܟܢܝ̈ܬܐ، ܝܥܢܝ خط المسماري. ܒܟܬܝܒ̈ܬܐ ܣܟܢܝ̈ܬܐ، خاصة ܐܘ خط المسماري ܕܐܟܝ ܝܗܘܐ ܟܬܝܒܐ ܠܗ. ܗܕܟܐ. ܐܘ خط المسماري ܕܐܟܝ ܝܗܘܐ ܟܬܝܒܐ ܠܗ. ܐܢܐ ܪܒܐ ܣܪܛܐ ܝܠܗ. ܐܝܐ مثلا ܐܢܐ ܟܬܒܬܐ ܝܠܗ. ܟܬܝܒ̈ܬܐ ܣܟܢܝ̈ܬܐ، ܝܥܢܝ خط المسمار، 3600 ܨܘܪܬܐ. ܟܡܐ ܨܘܪܬܐ ܝܗܘܐ؟ 3600 ܨܘܪܬܝܢ. 3600 ܨܘܪܬܝܢ، ܝܥܢܝ 3600 ܨܘܪܬܝܢ. 3600 ܨܘܪܬܝܢ. ܟܡܐ ܨܘܪܬܐ ܝܗܘܐ؟ 3600 ܨܘܪܬܝܢ. ܘܥܫܪܐ ܡܠܦܢ̈ܐ ܪܡܙܝܗܘܢ. ܐܝܬ ܗܘܐ ܪܒܐ ܡܠܦܢ̈ܐ ܕܝܗܘܐ ܬܡܐ، ܟܠ ܚܕ ܟܬܒ ܠܗ ܪܡܙܐ ܕܝܗ. مثلا ܐܚܢܝ ܝܘܚ ܡܩܪܘܝܐ ܠܫܢܐ ܣܘܪܝܝܐ، ܒܟܬܒܢ ܐܬܘ̈ܬܐ ܕܝܢܝ. ܐܘ ܕܥܪܒܝܐ ܕܟܬܒ ܓܢ ܕܝܗ، ܐܢܓܠܝܫܝܐ ܕܓܢ ܕܝܗ، ܩܘܪܕܝܐ ܕܓܢ ܕܝܗ، ܦܪܣܝܐ ܕܓܢ ܕܝܗ، مثلا ܟܝܢܝܐ ܕܓܢ ܕܝܗ، ܐܠܡܢܝܐ ܕܓܢ ܕܝܗ، ܣܘܝܕܝܐ ܕܓܢ ܕܝܗ، ܝܥܢܝ ܟܠ ܚܕ ܟܬܒ ܠܗ ܠܫܢܐ ܕܓܢ ܕܝܗ. ܪܡܙܝܗܘܢ ܘܥܒܪ ܐܢܘܢ ܠܫܢܐ ܡܫܚܠܦܐ، ܩܡ ܥܒܕܝ ܠܗ ܠܫܢܐ ܡܫܘܚܠܦܐ. ܩܡ ܬܐ ܟܠ ܚܕ ܠܫܢܐ ܡܨܘܬܝ ܩܡ ܥܒܕܝ ܠܗ ܠܫܢܐ ܡܫܚܠܦܐ. ܘܐܝܬ ܦܪܝܣ ܒܟܠܗ ܥܡܪܬܐ، ܦܝܫܐ ܦܪܝܣܐ ܓܘ ܟܠܗ ܕܘܢܝܐ. ܘܗܕܐ ܩܝܡܬܐ ܐܝܬ ܗܫܐ ܒܚܘܒܐ ܕܥܬܝܩܬܐ ܕܦܪܣ ܡܕܝܢܬܐ ܕܡܠܟܘܬܐ ܕܦܪܢܣܐ. ܗܠ ܡܪܐ، ܘܐܝܐ مسلة ܗܠ ܐܕܝܐ ܗܘܠܗ ܦܝܫܐ، ܗܠ ܗܘܠܗ ܦܝܫܐ ܒܚܘܒܐ ܕܥܬܝܩܬܐ، ܝܥܢܝ ܓܘ متحف ܕܦܪܝܣ، متحف ܦܪܝܣ ܐܝܟܐ ܝܠܗ؟ ܓܘ ܡܕܝܢܬܐ ܕܡܠܟܘܬܐ ܕܦܪܢܣܐ، ܕܦܪܢܣܐ، ܡܠܟܘܬܐ ܕܦܪܢܣܐ، ܕܦܪܢܣܝ̈ܐ. ܢܡܘܣܐ ܕܚܡܘܪܒܝ ܡܚܘܢ ܥܠ ܙܕܩ̈ܐ ܡܕܝܢܝ̈ܐ. ܢܡܘܣܐ شريعة ܕܚܡܘܪܒܝ ܐܝܡܝܕܝ ܥܠ حقوق ܡܕܝܢܝ̈ܐ، ܕܡܕܝܢܬܐ، ܕܡܕܝܢܝ̈ܐ. ܘܥܠ ܬܫܡܫܝܬ̈ܐ، ܥܠ ܦܘܠܚܢܐ، ܥܠ خدمة ܕܕܝܢܐ، ܕܘܟܬܐ ܕܕܝܢܬܐ، محاكم ܕܘܟܬܐ ܕܕܝܢܐ، ܘܡܘܓܪܢܐ ܕܚܩܠܬ̈ܐ. ܝܥܢܝ ܡܘܓܪܢܐ ܕܡܐ ܡܕܝܢܐ ܐܢܐ ܕܝܕܒܩܝ ܠܗ ܒܙܘܙ̈ܐ، ܡܢܝ ܦܠܘܚܝ̈ܐ ܕܝܕܒܩܝ ܠܗ، ܐܢܐ ܕܡܐܓܪܝ ܠܗ ܕܝܕܒܩܝ ܠܗ ܒܙܘܙ̈ܐ، ܝܡܪܝ ܠܗ ܡܘܓܪܢܐ ܕܚܩܠܬ̈ܐ. ܝܕܒܩܝ ܐܢܫ̈ܐ ܛܐ ܚܩܠܢ̈ܐ، ܡܘܓܪܢܐ ܕܚܩܠܬ̈ܐ. ܘܡܐ ܐܚܪܢܐ؟ ܘܪܥܝܐ ܕܚܝܘܬܐ، ܡܪܥܝ ܗܘܐ ܚܝܘܬܐ. ܝܗܒܐ ܗܘܐ ܠܗ ܚܕ ܪܥܝܐ ܕܝܙܐ ܩܡ ܚܝܘܬܐ. ܘܥܠ ܙܕܩ̈ܐ ܩܢܘܡܝ̈ܐ، ܥܠ حقوق خاص ܩܢܘܡܝ̈ܐ، ܩܢܘܡܐ ܕܐܢܫܐ. ܝܥܢܝ ܕܐܢܫ̈ܐ، ܘܐܟܐ ܕܐܟܝ ܕܐܡܪ ܗܘܐ ܠܝ ܛܠܚ ܘܕ ܚܝܘܬܐ، ܘܚܝܘܬܐ، ܝܠܗ ܚܝܘܬܐ ܡܐ ܡܢܕܝ، ܐܝܟ ܡܐ ܕܡܘܬܩܝܢ ܥܠ ܙܕܩ̈ܐ، ܐܝܟ ܡܐ ܕܡܝܕܝ ܥܠ ܙܕܩ̈ܐ، حقوق ܘܠܝܬ̈ܐ واجبات ܕܝܢܝ ܕܓܒܪܐ، ܓܒܪܐ ܝܠܗ ܓܒܪܐ ܝܠܗ، ܘܕܥܬܐ ܝܥܢܝ ܒܟܬܐ، ܒܟܬܐ، ܚܕ ܒܟܬܐ، ܕܥܬܐ، ܚܕ ܒܟܬܐ، ܘܕܘܢܝܐ ܒܢܘܢ̈ܐ ܕܠܘ ܕܚܕܕܐ، ܡܢ ܕܚܕܕܐ. ܘܦܘܠܚܐ ܕܝܪܬܘܬܐ ܐܢ ܦܠܝ ܗܘܐ ܡܠܟ ܕܝܗ ܝܪܬܘܬܐ، ܡܝܪܐ ܕܓܪܘܬܐ. مثلا ܪܚܩܐ ܡܢܝܟܘܢ، ܐܢ ܒܒܐ ܕܚܕ ܡܢܝܟܘܢ ܡܐܬ، ܐܝܢܝ ܒܫܩܠ ܠܗ ܫܘܦܐ؟ ܒܫܩܠ ܠܗ ܐܚܘܢܐ ܓܘܪܐ ܫܘܦܐ. مثلا ܐܢ ܠܐ ܗܘܐ ܠܗ ܒܢܘܢ̈ܐ، ܐܢ ܠܐ ܗܘܐ ܠܗ ܒܢܘܢ̈ܐ، ܐܝܢܝ ܒܫܩܠ ܠܗ ܫܘܦܐ ܕܝܗ؟ ܒܫܩܠܐ ܠܗ ܒܟܬܐ ܫܘܦܐ ܕܝܗ، ܡܝܪܐ ܕܓܪܘܬܐ. ܐܟܐ ܡܦܠܝܬܐ ܕܡܠ ܕܝܗ، ܕܡܢܕܝ ܕܝܗ. ܦܘܠܚܐ ܕܝܪܬܘܬܐ، ܘܐܝܟܢܝܘܬܐ ܘܕܐܟܝ ܕܥܒܕܐ ܕܚܘܠܡܐ، ܥܒܕܐ ܚܘܠܡܐ، ܘܐܡܗ̈ܬܐ خادمات. ܐܝ ܛܐ ܥܒܕܐ ܛܐ ܐܘܪܙܐ ܝܡܪܝ ܠܗ، ܘܐܡܗ̈ܬܐ ܛܐ ܒܟܬܬ̈ܐ خادمات، ܘܣܛܪ ܐܚܪܢܐ. ܘܡܛܠ ܫܬܐ، سبب وظائف ܐܘ ܦܘܠܚܢܐ، ܒܥܪܒܝ ܝܡܪܝ ܠܗ وظائف، ܒܣ ܐܚܢܝ ܝܡܪܚ ܠܗ ܦܘܠܚܢܐ. ܕܐܗܐ ܣܒܬܐ أطباء، دكتور، ܟܠܝܗܝ دكتورة، ܘܪܕܟܠܐ ومهندسين، ܘܚܪܐ ܕܝܠܗܘܢ أجرة ܕܝܗܝ، مكافأة ܕܝܗܝ. ܐܝܐ ܝܠܗ ܚܡܘܪܒܝ. ܕܝܗ ܐܝܬܠܢ ܕܪܫܐ، ܕܘܪܫܐ ܕܝܗ ܡܦܠܛܚ ܠܗ. ܕܘܪܫܐ ܕܝܗ ܡܦܠܛܚ ܠܗ. ܚܙܐ ܡܐ ܠܗ ܡܪ ܠܢ ܐܝܐ. ܐܘܐ ܚܡܘܪܒܝ. ܕܘܪܫܐ ܦܪ 36 ܝܠܗ. ܦܪ 36. ܐܝܬܠܢ ܐܠܦ. ܐܠܦ. ܒܣ ܦܘܢܝܐ ܒܟܬܒܢ. ܒܐܝܢܐ ܕܪܐ ܚܝܐ ܗܘܐ ܡܠܟܐ ܚܡܘܪܒܝ؟ ܒܐܝܢܝ ܕܪܐ ܚܝܐ ܗܘܐ ܡܠܟܐ ܚܡܘܪܒܝ؟ ܒܐܝܢܝ ܕܪܐ ܚܝܐ ܗܘܐ ܡܠܟܐ ܚܡܘܪܒܝ؟ ܒܕܪܐ ܒܕܪܐ ܕ19. ܕ19، ܕ19 ܩܕܡ، ܩܕܡ ܡܘܠܕܐ ܕܡܫܝܚܐ، ܩܕܡ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ، ܩܕܡ ܡܘܠܕܐ ܕܡܫܝܚܐ، ܕܡܫܝܚܐ. ܕܡܫܝܚܐ، ܩܕܡ ܡܘܠܕܐ ܕܡܫܝܚܐ. ܒܥܝܢ ܕܪܚ ܐܝܐ ܡܠܟܚ ܡܘܪܒܝ ܒܕܪܐ ܕ19 ܩܕܡ ܡܘܠܕܐ ܕܡܫܝܚܐ. ܒܡܐܢܐ 600، ܡܐ ܐܡܪܗ، ܡܐ ܦܝܫ ܡܪܫܡܐ؟ 600، 600، 600، ܦܚܠܬܐ، 600 ܒܘ ܩܠܡ ܟܬܒܢ ܒܘܫ ܬܙܐ، 600 ܦܝܫ ܡܪܫܡܐ. ܦܪܝܫܐܝܬ ܣܗܡܐ ܙܘܕܐ. خاص. ܦܪܝܫܐܝܬ. ܒܟܠܗܘܢ، ܒܟܠܝܗܝ. ܒܟܠܗܘܢ. ܢܡܘܣܐ، شريعة. ܢܡܘܣܐ ܕܚܢܫ ܐܢܘܢ ܩܡ ܓܡܥ ܠܗܝ. ܕܚܢܫ ܐܢܘܢ. ܡܐܢܐ 600، 600 ܦܪܝܫܐܝܬ ܒܟܠܗܘܢ ܢܡܘܣܐ ܕܚܢܫ ܐܢܘܢ. ܓܡܠ. ܓܡܠ. ܝܥܢܝ ܐܘܬ ܬܠܬܐ، ܓܡܠ. ܐܝܟܐ ܢܛܪ ܢܡܘܣܐ ܣܡ ܐܢܘܢ؟ ܐܝܟܐ، ܕܐܟܝ ܩܡ ܢܛܪ ܢܡܘܣܐ ܕܩܡ ܡܬܝ ܠܗܘܢ؟ ܐܝܟܐ، ܐܝܟܐ ܝܥܢܝ، ܐܝܟܐ ܢܛܪ، ܐܝܟܐ ܩܡ ܢܛܪܝ ܢܡܘܣܐ ܕܩܡ ܡܬܝ ܠܗܘܢ؟ ܐܝܟܐ؟ ܒܣܚܝܦܬܐ ܕܒܒܠ. ܒܣܚܝܦܬܐ ܕܒܒܠ، ܕܒܒܠ. ܕܒܒܠ، ܠܦܝ ܡܨܥܬ ܕܪܐ ܕ19. ܕ19. ܐܟܐ، ܐܝܟܐ ܢܛܪ ܢܡܘܣܐ ܣܡ ܐܢܘܢ؟ ܒܣܚܝܦܬܐ ܕܒܒܠ ܠܦܝ ܡܨܥܬ ܕܪܐ ܕ19. ܐܝܟܐ ܐܫܬܚܬ ܩܝܡܬܐ ܕܢܡܘܣܐ؟ ܐܝܟܐ ܐܫܬܚܬ؟ ܐܝܟܐ ܩܡ ܡܫܚܝ ܠܗܘܢ؟ ܐܝܟܐ ܐܫܬܚܬ؟ ܐܝܟܐ؟ ܐܝܟܐ؟ ܚܪܘܬܐ. ܚܪܘܬܐ ܕܡܕܝܢܬ ܫܘܫܢ، ܐܝ ܕܠܬ ܝܠܗ ܕܡܕܝܢܬ ܫܘܫܢ. ܫܘܫܢ ܒܬܪܐ، ܐܝܡܐ ܐܬܪܐ ܝܠܗ؟ ܒܬܪܐ ܕܗܘܙܝܐ. ܓܘ ܕܗܘܙܝܐ. ܡܪܝ ܛܠܝܚܘ، ܗܘܙܝܐ ܘܠܐ ܠܐ ܓܒܐ ܕܐܝܪܢ. ܒܚܪܘܬܐ ܕܡܕܝܢܬ ܫܘܫܢ ܒܬܪܐ ܕܗܘܙܝܐ، ܡܐ ܕܐܟܝ ܝܕܥܢܝ ܐܝܓܗ ܕܝܗ ܦܠܫܐ. ܐܝܟܐ ܢܛܝܪܐ ܗܫܢ؟ ܘܕܝܗ، ܗܐ، ܗܘܢ ܡܪܐ ܐܝܟܐ ܢܛܝܪܐ ܗܫܢ، ܕܝܗ ܐܝܟܐ ܝܠܗ؟ ܐܝܟܐ ܢܛܝܪܐ ܗܫܢ؟ ܒܚܘܒܬ، ܒܚܘܒܬ ܥܬܝܩܬܐ، ܥܬܝܩܬܐ ܕܦܪܝܣ، ܦܪܝܣ، ܡܕܝܢܬ، ܡܕܝܢܬ ܡܠܟܘܬܐ، ܡܠܟܘܬܐ ܕܦܪܢܣܝ̈ܐ. ܝܥܢܝ ܕܦܪܢܣܝ̈ܐ. ܐܡܪܐ ܐܝܟܐ ܢܛܝܪܐ ܗܫܢ، ܐܝܟܐ ܝܠܗ ܢܛܝܪܐ ܕܝܗ؟ ܒܚܘܒܬ ܥܬܝܩܬܐ ܕܦܪܝܣ ܡܕܝܢܬ ܡܠܟܘܬܐ ܕܦܪܢܣܝ̈ܐ. ܐܦ ܚܡܘܪܒܝ ܦܪܩ ܠܢ ܡܢܗ. ܐܦ ܚܡܘܪܒܝ. ܬܙܐ ܦܪ ܒܬܪ ܡܢܗ ܕܝܗ، ܐܝܟܐ ܟܝܠܗ؟ ܦܪ 36. ܦܪ 36. ܪܘܫܡܐ ܕܚܝ̈ܐ. ܪܘܫܡܐ ܕܚܝ̈ܐ. ܪܫܡܬܐ ܕܚܝܘܬܐ ܕܝܢ. ܕܚܝ̈ܐ. ܪܘܫܡܐ ܕܚܝ̈ܐ. ܚܘܪܘ ܒܕܝܗ ܦܪ 38 ܩܪܝܢ ܠܗ ܚܘ. ܪܘܫܡܐ ܕܚܝ̈ܐ. ܗܠܚ ܬܪܬܝܢ ܫܥܝܢ ܟܠ ܝܘܡܐ. ܗܘܠ ܘܘ ܓܘ ܩܪܝܐ. ܘܕܡܟ ܫܒܥ ܟܠ ܠܠܝܐ. ܐܝܬܠܢ ܘܘ ܓܘ ܕܝܗ ܠܩܪܝܐ ܒܣ ܠܐ ܝܠܗ ܟܬܒܐ. ܢܘܡ ܡܚܕܐ ܕܒܣܡܐ ܠܟ، ܟܠܗ ܚܝܠܐ ܕܒܣܡܐ ܠܟ ܫܢܬܐ. ܘܩܘܡ ܡܚܕܐ ܕܡܬܥܪ ܐܢܬ. ܐܝ ܢܘܢ ܗܘܠ ܒܛܠܬܐ ܠܗ ܩܪܝܐ ܐܢܬ. ܘܦܠܘܚ ܡܚܕܐ ܕܩܐܡ ܐܢܬ. ܗܪ نفس ܕܝܚܐ، ܐܝ ܢܘܢ ܠܐ ܩܪܝܐ. ܐܟܘܠ ܠܚܦܢܟ، ܘܫܬܝ ܠܨܗܝܟ. ܒܪܡ ܐܡܝܢܐܝܬ ܒܬܪ ܒܬܪ. ܠܐ ܬܡܠܠ ܐܠܐ ܐܡܬ، ܐܝ ܝܠܗ ܩܪܝܐ ܒܟܬܒܐ ܒܣ ܠܐ ܩܪܝܐ، ܐܠܐ ܐܡܬ ܕܠܨܐ، ܠܐ ܐܡܪܚ ܕܐܠܨܐ، ܕܠܨܐ. ܠܐ ܬܚܬܘ ܗܘ ܡܐ ܕܠܐ ܡܨܝܐ ܠܟ، ܡܨܝܐ ܠܟ ܟܠܗ ܚܝܠܐ ܬܪܡܝ ܒܗ، ܐܦ ܟܠܗ ܚܝܠܐ ܬܪܡܝ ܒܗ ܐܝܕܟ. ܐܦ ܠܐ ܬܥܨܪ ܡܕܡ ܕܠܐ ܡܫܟܚ ܐܢܬ ܕܬܘܕܝ ܒܗ ܓܠܝܐܝܬ. ܗܘܠ ܚܣܦܐ ܐܝܩܪܐ ܕܫܘܐ ܠܗ، ܠܐ ܝܬܝܪ ܘܠܐ ܚܣܝܪ. ܕܥܒܕܘ ܓܪ، ܥܒܕܘ، ܟܠܗ ܚܝܠܐ ܥܒܕܘ، ܐܝ ܗܐ ܒܣ ܠܐ ܒܛܠܬܐ. ܓܪ ܛܒܐ ܘܡܫܬܡܥܢܐ، ܘܡܪܐ ܒܝܫܐ ܘܡܣܚܦܢܐ. ܩܕܡ ܫܒܘܩ ܠܚܘܠܢܫ، ܗܘ ܐܝܬܠܢ ܓܘܗ ܘܘ، ܠܚܘܠܢܫ ܠܩܪܝܐ ܒܣ ܠܐ ܝܠܗ ܟܬܒܐ، ܠܚܘܠܢܫ ܒܘܨܪ̈ܐ. ܠܐ ܬܘܣܐ ܒܘܢܝܢܫܐ، ܗܘ ܕܫܘܛ ܐܢܘܢ، ܒܪܡ ܚܘܢ ܐܢܘܢ، ܘܗܘܝ ܒܣܝܡܐ ܘܡܪܚܡܢܐ ܥܡܗܘܢ. ܪܢܝ ܒܡܘܬܐ ܒܟܠ ܨܦܪܐ، ܐܝܬܠܢ ܘܘ ܓܘܗ، ܒܟܠ ܨܦܪܐ. ܠܢܘܗܪܐ ܚܙܐ ܐܢܬ، ܐܝ ܢܘܢ ܗܘܠ ܒܛܠܬܐ. ܘܐܟܘܠ ܪܡܫܐ ܟܕ ܒܥܡܛܢܐ ܐܥܠ ܐܢܬ، ܐܦ ܝܪ ܡܚܕܢܐ ܐܚܪܢܐ ܝܠܗ. ܡܕܝܢ، ܡܕܝܢ، ܟܠܗ ܡܚܕܬܐ ܐܡܪܚ ܠܗ، ܕܘܚܫܐ ܘܘܥܩܬܐ، ܘܘܥܩܬܐ ܢܦܠ ܐܢܬ. ܚܘܪܢܐ ܒܚܝܘܟ، ܐܦܝܢ ܒܐܦܝܢ. ܥܬܝܕܘ، ܟܠܗ ܚܝܠܐ، ܐܝ ܗܐ ܗܘܠ ܒܛܠܬܐ ܠܐ ܩܪܝܐ، ܥܬܝܕܘ ܓܪ ܕܗܘ ܡܢ ܕܝܠܗ ܢܪܘܚܟ ܘܢܒܝܐܟ، ܢܪܘܚܟ ܘܢܒܝܐܟ. ܘܡܕܡ، ܡܕܡ، ܢܠܦܚ ܢܘܬܪܚ. ܘܐܝܨܒ ܕܬܗܘܐ ܡܟܝܟܐ ܘܡܥܕܪܢܐ ܕܬܩܘܐ ܐܡܝܢܐܝܬ ܚܝܪܐ. ܦܪܩ ܠܢ ܚܝܪ ܙܕܝܩܐ.